ລ້ານພຸ້ນນະພີ່ນ້ອງ. ເປັນບ້ານພວກຜູ້ດີມີກະຕັງແດ່ຈັກໜ່ອຍ. ຍາມໜາວນີ້ສຳຜັດຄວາມໜາວເຢັນກ່ອນໝູ່ ແຕ່ວ່າຍາມຮ້ອນ ເຂົາເຈົ້າກໍໄດ້ປຽບພີ່ນ້ອງ ເພາະວ່າເຂົາເຈົ້າຮັບອາກາດບໍລິສຸດ ຍາມຮ້ອນເຢັນສະບາຍ ຢູ່ກັບລິມນ້ຳທະເລເນາະ. ຊີວິດຂອງຄົນເຮົາມັນແຕກຕ່າງກັນພີ່ນ້ອງ. ເຮົາເອົາຊີວິດເຮົາໄປປຽບທຽບກັບຄົນອື່ນບໍ່ໄດ້. ຢູ່ສ່ຳທີ່ເຮົາຢູ່ໄດ້ເນາະພີ່ນ້ອງ, ເຮັດສ່ຳທີ່ເຮົາເຮັດໄດ້ ມັນກໍມີຄວາມສຸກແຫຼະ ຖ້າເກີດເຮົາບໍ່ໃຝ່ຝັນເກີນໄປພີ່ນ້ອງ. ສິ່ງໃດກໍຊ່າງທີ່ເຮົາໃຝ່ຝັນເກີນໄປ ໃຝ່ຝັນເກີນໂຕເຈົ້າຂອງນະ ຈະເປັນຄວາມທຸກແນ່ນອນພີ່ນ້ອງ. ຈາກທີ່ເຮົາເຄີຍເປັນສຸກ ຈະເປັນທຸກຂຶ້ນມາທັນທີເລີຍ. ສະອອນພີ່ນ້ອງ ລົມພັດເພິ່ນເປັນສັ່ນເປັນສັ່ນຢູ່. ແຮງລົມສາມາດປ່ຽນແປງທຳມະຊາດໄດ້ເນາະພີ່ນ້ອງ. ແຮງລົມເບົາໆ ສາມາດທຳລາຍໂລກທັງໂລກໄດ້ເດ້ພີ່ນ້ອງ ແຄ່ລົມ. ຍິ່ງເປັນລົມປາກຂອງມະນຸດເຮົາແລ້ວ ແຮ່ງລຳບາກພີ່ນ້ອງ, ແຮ່ງທຳລາຍໂລກທັງໂລກໄດ້ທັງໃບເລີຍ. ຈາກໂລກສວຍໆງາມໆ ສາມາດເຮັດໃຫ້ເປັນໂລກພັງທະລາຍລົງໄປໄດ້ເລີຍແຫຼະ. ລົມປາກມະນຸດນີ້ອັນຕະລາຍທີ່ສຸດພີ່ນ້ອງ. ລົມຈາກທຳມະຊາດນີ້ເຮົາຍັງພໍຫຼົບພໍລ່ຽງໄດ້. ລົມປາກມະນຸດເຮົາບໍ່ສາມາດໄປປ້ອງກັນໄດ້ພີ່ນ້ອງ, ມີແຕ່ຮັບສະຖານະການຢ່າງດຽວ. ປ້ອງກັນໄດ້ແຕ່ລົມປາກເຈົ້າຂອງຫັ້ນແຫຼະ, ບໍ່ໃຫ້ເວົ້າ ບໍ່ໃຫ້ນິນທາ ບໍ່ໃຫ້ຈົ່ມໃນສິ່ງທີ່ມັນບໍ່ດີເນາະພີ່ນ້ອງ. ແຕ່ວ່າຄົນອື່ນເຮົາບໍ່ສາມາດໄປປິດປ້ອງ ຫຼືວ່າໄປປ້ອງກັນເຂົາໄດ້. ສັນ ເປັນສັນຢູ່ພີ່ນ້ອງ ເປັນໂນນ. ດຽວເບິ່ງຈັ່ງໜຶ່ງກໍຄ້າຍໆກັນກັບຄືເຮົານັ່ງເຄື່ອງບິນຢູ່ເທິງທ້ອງຟ້ານີ້ພີ່ນ້ອງ. ແລ້ວແຕ່ເຮົາຊິຈິນຕະນາການເອົາເນາະ. ໄດ້ຍິນສຽງນ້ຳຢູ່ເດ້ພີ່ນ້ອງ, ນ້ຳດັນຢູ່ພື້ນ. ຢູ່ດ້ານບົນອາດຈະງຽບ ງຽບເຫງົາພີ່ນ້ອງ, ແຕ່ວ່າດ້ານລ່າງຂອງນ້ຳແຂງນະ ມັນມີຄວາມເຄື່ອນໄຫວຢູ່ເດ້ພີ່ນ້ອງ. ນ້ຳຂະຫຍັບຢູ່, ໄດ້ຍິນສຽງນ້ຳດັນປຸກປິກປຸກປິກ. ຢູ່ສະຖານທີ່ຈິງຫັ້ນໄດ້ຍິນພີ່ນ້ອງ, ແຕ່ວ່າຢູ່ໃນຄລິບວິດີໂອອາດຈະບໍ່ໄດ້ຍິນ ເພາະວ່າໄມຜົມມັນບໍ່ຄ່ອຍອັນນັ້ນ. ຂອງໂທລະສັບມືຖືຊື່ເນາະ. ສະອອນ ສະອອນພີ່ນ້ອງ ງາມແຮງ.